መርሐባ ብኩም ሓይሳም ሙተቅብለትነ፣ ምንለት መዲነት አስመረ ለህለ ስቱድዮ ቴሌቪዝዮን ኤሪትርያ፣ እግል ዮም ለዳላ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ እበ ዐባይ ርእሱ እግል ነአንብት ቱ። እተይ ሐርስ እግል በርክት ሽቅል ትሩድ ለአትሐዜ ቤለ ወዚር አረፋይነ በርሄ። እት ሰነት 2018 ራቀቦት ከራብ ዕጪ ክድመት ዐባይ ክም ህሌት ተሀደገ። ስካን እምበሬም ወቂሮ ሜርሐት እዳረቶም ሐረው። ምጅልስ አምን እት ረአስ ቅብለት ኩርያ መንዕ ቀረረ። ርኢስ ትራምፕ እት ዐማር ዐዱ ሌጠ ክምሰል ሸቀ ሸርሐ። ቻይና ወጋምቢያ እትፋቅያት ዕላቀት ፈርመያ። እግል በርከት እተይ ሐርስ እት ሕፍዘት ማይ ወትርበት ለረከዘ ወራታት ወእብ አውለውያት እግል ልተላሌ ክምሰል ወጅቡ፣ ወዚር አረፋይነ በርሄ እት መዲነት መንደፈራ እተ ገብአ እጅትማዕ ተቅይም አትፋቀደ። እተ ዲብ ዮም 22 ዲሰምበር ለገብአ እጅትማዕ ተቅይም ፈርዕ ሐርስ ወእርድ እቅሊም ግብለት ወዚር አረፋይነ ዐማር እክል፣ ሐምሌ፣ ፈዋክህ ልግበእ ወአንሰሶት ንዋይ ለአሳስ ሕፍዘት ማይ ወትርበት ክምሰልቱ እንዴ ሐበረ፣ እብ መዕያ ወአፍራድ መትሐሳር እግል ልትሀየቡ ትላከ። ባደሎት ዘርእ ምነ እተይ ለለዐቤ ማለለዐበ ምህም አብሳር ክምሰልቱ፣ መጥመጦሩ ህዬ ለተሐረ ጅንስ ሐ ተወቦት ወጅህድ ሕበር እት ዳፍዖት ባልዒን ተርኪዝ እግል ልርከብ ወዚር አረፋይነ እብ ተውሳክ አፍሀመ። እተ ምን 12 ምዴርያት ለመጽአው አንፋር ውዛረት ሐርስ ለሻረከው እቱ እጅትማዕ፣ እታ እት ግርበታ ለህሌና ሰነት እት አፍረዓት ርዝቅ ሐይዋናት፣ ዐማር አብቃል፣ ሕፍዘት ማይ ወትርበት ወዐማር መስኖ ለሰርገለ ወራታት ወፍገሪቱ ትቀደመ ወተሀደገ ቱ። ዮም ዓመት ምነ ዘርአ 155,580 ሄክታር፣ 770,340 ኩንታል እክል ቅርጡጥ ወዝርአት ዜድ ክምሰል ትጃቀፈ እንዴ ሸርሐ፣ መስኡል ፈርዕ ዐማር አብቃል እተ አቅሊም ግብለት አሰይድ ተክሉ በራኺ፣ እት ኩሉ ምዴርያት ለዘልመ ዝላም መልሐተይ መትመዳ ሰኒ ክም ዐላላ፣ ከረም ላኪን ክማ ልትሐዜ ሰበት ይአተላሌት፣ እተ ዮም ዓመት ምስል ናይለ ሐልፈት ሰነት ዲብ ልትረአት ሀላ፣ እብ 52 ምን ምእት ክምሰል ነቅሰ ወደሐ። ዐፍወን፣ ዝያድ 119,000 ጦን ሐምለ ወፈዋክህ ክምሰል ትረከበ እንዴ ሐበረ አሰይድ ተክሉ፣ መሕገዝ ጠወሮት እተይ፣ ሕዳን ትራክተራት፣ አደጎት ተዕዲል አራዲ፣ እት ወራታት ዐማር ጀራዲን እደዋዲ ክም ሀለ ሸርሐ። ከሻፈት ከረም ዮም ዓመት ርዝቅ ንዋይ እቱ ተእሲር እኩይ ክምሰል ወዴት እንዴ ሐበረ፣ መስኡል ፈርዕ ርዝቅ ንዋይ ዶክተር ዑቅባዝጊ ክፍሌ፣ እብ አግቡይ ጥውር ወሽቡህ ጥውር ምነ ትተወብ ሐ ሐሊብ ሐድ 12 ሚልዮን ሊትሮ፣ እት በረ ምነ ትትረዐ ህዬ 24 ሚልዮን ሊትሮ ሐሊብ ክምሰል ረከበ እንዴ ሸርሐ፣ እሊ ምስል ለሐልፈያ ሰለስ ሰነት ዲብ ልትረአት ሀለ፣ እብ ምን ተሐት ሰር ክምሰል ነቅሰ አፍሀመ። እት መቃብል እሊ እት እተይ መዓር ወተዋብ ደወርህ ለለትናየት ዐቦት ክምሰል ሰጀለት እንዴ ሐበረ ዶክተር ዑቅባዝጊ፣ እት አቅሊም እት ተዋብ ንህብ ለሸቁ ኬሰት ረአስማል ዕልቦም እብ 39 ምን ምእት ክምሰል ዐበ፣ ብዝሒ ዕሽል ንህብ ህዬ እብ 11 ምን ምእት ክምሰል ዘየደ ሐበረ። ሙሽተርከት እብ ጀህቶም፣ መሕገዝ ደዋ ወፍድይት እተይ ንዋይ ምነ ደርር አስባብ ሰበት ቱ፣ መትሐሳር እግል ልትሀየቡ፣ መምርሕ ተዕዲል አራዲ ሰብ ጀራዲን እት ሕሳብ ለአተ እግል ልግበእ፣ ራቀቦት ምን ቃኑን በረ ላቱ ድድ ባልዒን እግል ልትደቀብ ለልብል አራእ ቀደመው። ሓክም አቅሊም ግብለት አሰይድ እፍሬም ገብረክርስቶስ እተ አስመዐያ ናይ ካቲመ ከሊመት፣ አደቀቦት እተይ ዐማር ሐርስ ምነ ዐባዪ አውለውያት ለልትሀየቡ መጃላት ሰበት ቱ፣ እትሊ ለትገብእ ክሰት ረአስማል እግል ትደቀብ እዳረት አቅሊም ዶራ ክምሰል ቀድም አከደ። እት አቅሊም ምግብ እግል ራቀቦት ከራብ ዕጨይ ገብእ ለጸንሐ ጅህድ ሰነት 2018 እበ ትወቀለት እግል ልትከደም እቱ ክምሰልቱ እት ዮም 21 ዲሰምበር እተ ገብአ እጅትማዕ ትሸርሐ። መስኡል መክተብ ራቀቦት ዕጨይ ወሐይዋናት ከደን እተ አቅሊም ካፒተን ይርጋው ካሕሳይ እተ ቀደመዩ ተቅሪር፣ ድርፎም፣ ግሌዕ ወዐርበረቡዕ አግድ አክራብ ዕጨይ ለልትረአ እቱ ድዋራት ክምሰልቱ እንዴ ሐበረ፣ እሊ ምን ቃኑን በረ ላቱ ወራታት እግል ልትራቀብ ወልትከረዕ ምስዳራት ልትነሰእ ምንመ ጸንሐ፣ እበ ትደቀበት እግል ልተላሌ ክምሰል ወጅቡ አፍሀመ። እብ ዐማር ወሐይዋናት ከደን ለትቀደመ ተቅሪር፣ መጥመጦርለ ራቀቦት ከራብ ዕጨይ ወራታት ሸትል ክም ዘይድ እንዴ ሐበረ፣ ሰነት 2017 እት ስዕ መርከዝ ሸትል ለትዳለ 1.6 ሚልዮን ሸትል ክምሰል ሸተለ፣ ወ214 ሄክታር ክምሰል ትካረረ አብርሀ። ሙሽተርከት እተ ትቀደመ ተቅሪር ሐቆለ ወደው ህድግ፣ ብዝሐ አንፋር ዐቅቤት ዕጨይ እግል ልወስክ፣ ልጃን ደገጊት ወመስኡሊን እዳራት ደዋሒ እት ራቀቦት ከራብ ዕጨይ ዶሮም እግል ለዓቡ ትፋነው። መስኡል በዐል ሰልጠት ዕጨይ ወሐይዋናት ከደን አሰይድ አብርሃ ጋርዘሄ፣ ዲብ ኩሉ አቃሊም እግል ሀወኖት ከራብ ዕጨይ ዶር ወመሻረከት ሙጅተማዕ ወለከስሶም ጀሀት ምህም ክምሰልቱ ሸርሐ። መማቅርሐ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን እብ ጀህቱ፣ ሸትል ምነ ዐባይ በርናምጅ ዐማር ሰበት ቱ፣ እግል ሐተ ጀህት ሌጣ እግል ልትረፍ አለቡ እት ልብል ትላከ። እት አቅሊም ቅብለት በሐር ቀያሕ ስካን እዳረት ደዋይሕ እምበረሚ ወሕርጊጎ መማቅርሐ ሽቅል ወልጃን ደገጊት ሐረው። ለእት ዮም 19 ዲሰምበር እት እዳረት ደዋይሕ እምበረሚ፣ እት ዮም 20 ዲሰምበር ህዬ እት እዳረት ደዋይሕ ሕርጊጎ ለገብአ ሕርያን ለእት ክድመት ለጸንሐው እግል በደሎት ለአመመ ቱ። ስካን ሕርጊጎ እብ ክድመት ወባቅዓት ለእት ሰልጠት ለጸንሐ አንሳት እንደ አግንዐው፣ ካልእ ዶል እግል ክምሰል ሐረወን ወኪል ኤሪን ሐበረ። ሙዲር መዲነት ባጽዕ አሰይድ ኪዳነ ወልደስላሴ እተ ክልኤ እዳረት ደዋይሕ እንደ ሐድረ፣ ዲብ አስመዐ ከሊመት፣ ለትሐረው እዳሪን ሸዐብ ርፍዖም ተ ለህላ ወራት እብ ዋጅብ እግል ልሰርጉሎ፣ ሸዐብ ህዬ እት ወራታቶም እግል ልትዓወን ምስሎም አትፋቀደ። እተ አቅሊም ዐንሰባ ሸባባት ለለአሻርክ ወራታት ስርጉል ክምሰል ዐለ፣ እግል ቀየሞት በራምጃት ፈርዕ መሕበር ወጠን ሸባባት ወደረሰ ኤረትርያ ዲብ መዲነት ከረን እተ ገብአ እጅትማዕ ትሸርሐ። መስኡል ፈርዕ መሕበር ወጠን ሸባባት ወደረሰ ኤረትርያ ሻብ አዛዚ በረኸተአብ ዲብ አስመዐ ከሊመት፣ እት አትፋዝዖት ወነዘሞት ሸባባት፣ አደቀቦት ከዋድር፣ አተረዶት መትነዛም ወአክሰቦት ተእሂል ምህናት ለልትሐመድ ወራታት ክምሰል ሰርገለ እንደ ሐበረ፣ እት መዲነት ከረን ለሀለ መራክዝ ተእሂል ኮምፕዩተር ወከላት ዲበ አጽወሮት ወድረሶት ዶር ዐቢ ክምሰል ቀደመ አፍሀመ። እተ ትቀደመ ተቅሪር፣ እብ ደረጀት አቅሊም ወሚዴርያት እብ ሸክል ዓዳት ወፈን፣ ሰሚናራት፣ መሕበር ጎማት፣ በርናምጅ አውረሶት ገብእ ለጸንሐ አትፋዝዖት እት ወቀሎት ፈሀም ሸባባት ለሰደ ክምሰል ዐለ ተሐበረ። ሰነት 2018 ምስል አውለውያት ወጠን እበ ገይስ አግቡይ፣ እት ሕዱድ ወቅት በራምጃት ዐማር ወመዳፍዓት ለረከዘ፣ ሸባባት አውለውየት ለለህይብ በራምጃት እግል ሰርገል ክምሰልቱ ተሐበረ ከሀላ። እት ደንጎባ፣ እት መለብሶ፣ ሐልሐል፣ ሐመልማሎ ወገለብ ብናሁ እት ክሩም ለዐለ መራክዝ ሸባባት ለለአተላሌ እቡ አግቡይ እግል ልትባሰር፣ ሸባባት እት ናይ ዐማር ወተእሪክ አካናት ለወድዉ ጀውላት እብ ለትወቀለት ልተላሌ፣ እት ሸባባት ምራድ ምህነት ተዕሊም ወቅራአት እግል ልስበቅ ህዬ እግል ልትከደም ለልብል ወብዕድ አፍካር እብ ሙሽተረከት ትቀደመ። ስካን አንቶሬ ምዴርየት ጋሽ ለዓል እት ክዳማት መዋሰላት ግምጩይ ለዐለ ዲብ ዐዶም ለለአቴ ኸጥ እብ ኬዋ ለእሰኑ ህለው። ለኬዋ ተአምርታ ናይላ መጋድዕትካ ኖስካ እግል ተርሄ ሰብቅ ለሀላ ለመድ ክምሰልታ እንደ ሐበረ መስኡል እዳረት ደዋይሕ አንቶሬ አሰይድ ዐንዳይ ጸጋይ፣ 34 ኪሎ ሜትር ለሪሙ ከጥ እግል ለአስኑ እብ መሳባል ከድሞ ክምሰል ህለው ሸርሐ። ሙሽተርከት ህዬ ፈድላ ምን መደት ረያም ለጠወረወ ሽቅል ሕበር ናይ ዶሉ መጋድዕቶም ለእርሁ ክምሰል ጸንሐው እንደ ሐበረው፣ እለ አዘ ሰርጉሉ ለህለው ኬዋ አስክ ሐል ዳይም ረክብ ለገበይ እብ ቀድረቶም እግል ለአስኑ ለአመመት ክምሰልተ አፍሀመው። ሓይሳም ሙታብለትነ ለአስክ እለ ለትቀደመ አክባር ቀበት ዐድ ቱ ለዐለ፣ አዘ ዲብ አክባር ካርጅ እግል ነዐዴኩም። ምን አክባር ካርጅ፣ ቅብለት ኩርያ። ምጅልስ አምን ሙነዘመት ምጅልስ ቅራን እት ቅብለት ኩርያ ትሩድ ክምሰልቱ ለሸርሐዩ መኔዕ እት ዮም 22 ዲሰምበር ቀረረ። እሊ እብ አሜሪካ ለትዳላ ወለሙነዘመት እብ ሶት ታመት ለሳደቀት እቱ መኔዕ፣ ቅብለት ኩርያ ተአትዩ ለጸንሐት ቅያስ ለትሰፈ ብትሮል እብ 90 ምን ምእት ክምሰል ነቅሰ ለወዴ ቱ። እምበል እሊ፣ ቅብለት ኩርያ ተአትዩ ለጸንሐት ቅያስ ለኢትሰፈ ብትሮል ክል ሰነት እት 4 ሚልዮን በርሚል ሌጣ እግል ልትሐደድ ምጅልስ አምን ቀሩር ህላ። እብ አሳስ ለመኔዕ ሐዲስ፣ እት ድወል ብዕዳት ሸቁ ለህለው መዋጥኒን ቅብለት ኩርያ፣ እት ቀበት ክልኤ ሰነት ዐዶም እግል ለአቅብሎ ክምሰልቶም ተአመረ። እሊ መኔዕ እሊ፣ እት እቅትሳድ ቅብለት ኩርያ ጨቅጥ እግል ልክለቅ ክምሰል ቀድር ሕቡር ህላ። መጅልስ አምን ሙነዘመት ምጅልስ ቅራን ቅብለት ኩርያ፣ እተ ሐልፈ ወርሕ ኖቨምበር ናይለ ወዴተ አምሪካ እግል ልዝበጥ ለቀድር ጀርበ ሚሳይል መኔዕ እግል ልቀርር ዲባ ክምሰልቱ ለሐዝር ጻንሕ ቱ። ምናተ እለ ምስዳር እላ መሻክል ሽብህ ጀዚረት ኩርያ ለከየልም ክምሰልቱ፣ ቀደም እለ ለትነሰአ ሕድ ለሸብህ ምስዳራት ክም መሰል እንደ ሸርሐ ተቃሪሩ ለሐብር። ርኢስ ዶናልድ ትራምፕ፣ አምሪካ እግል ሰዳየት ድወል ብዕዳት ትየምማ ለጸንሐት ሚዛንየት ዐባይ እት ሽቅየት ብንየት ትሕትየት እግል ተውዕለ ክምሰልቱ ሸርሐት። አምሪካ፣ እት መንጠቀት ምግባይ ምፍጋር ጸሓይ ሌጠ 7 ትሪልዮን ዶላር ክምሰል ተአበደ እንደ ሐበረ ርኢስ ትራምፕ፣ ለሚዛንየት እት ቀበት ዐድ ለትውዕል እቱ ወቅት ክምሰል ተመ ዲብ ዮም 22 ዲሰምበር እብ ገበይ ትዊተር እተ ሐለፈየ ልእከት አፍሀመ። ርኢስ ትራምፕ እት ሰልጠት እግል ልምጸእ አትፋዝዖት እተ ወዴ እቱ ለዐለ ወክድ፣ 1 ትሪልዮን ዶላር እግል ብንየት ተሕትየት ክምሰል የምም ሕቡር ክምሰል ዐለ ልትዘከር። እዳረት ርኢስ ዶናልድ ትራምፕ ቀደም እለ፣ እግል አምሪከ ሚዛንየት ዐባይ ክም ጠልቡ ምኑ፣ ምና ሸርሐዩ እትፋቅያት ብዙሕ እግል ልስሓብ ክምሰል ቀረረ ሙተቅብለት ዲብ ለሐብሮ፣ እትፋቅየት ፓሪስ ወዩኔስኮ ክም መሰል ዘክረው። ናይ አክር ከበር ቻይና ወጋምቢያ። ቻይና ወጋምቢያ እት አደቀቦት ዕላቀተን ለሰደ እትፋቅያት ፈርመያ። እት ዮም 22 ዲሰምበር ርኢስ ጋምቢያ አድማ ባሮው ወርኢስ ውዘራእ ቻይና ኪያንጊንግ እት መዲነት ቤጂንግ እተ አምሐበረው እት ወክድ፣ እት ጠወሮት መጃል ሐርስ፣ ብንየት ተሕትየት፣ ሲያሐት ወብዕድ ለረከዘ እትፋቅያት ክምሰል ፈርመው ልትሸረሕ ሀለ። ርኢስ ውዘራእ ኪያንግ እተ መናሰበት፣ ቻይና እቅትሳድ ጋምቢያ እግል ተሐሶሴ ሰዳየት ክምሰል ትወዴ ሸርሕ እት ሀለ፣ ለመባደረት ለሐመዳ ርኢስ ባሮው እብ ጀህቱ ዐዱ እት ዐገል ሐቴ ቻይና ለባቱ መብደእ አከደ። ክለ ለደውለት ዕላቀተን እግል ጠወሮት ናይ ውቁላም ሰብ ሰልጠት ልቃኣት እግል ለአተላልያ ክምሰልቱ አትአመረየ። ሓይሳም ሙተቅብለትነ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እለ ታም ሀላ። ላደሐን።